มันได้ได้เดี๋ยวตาจีจะไปจิ้งเขียนจะไปจิ้งมิวเนี่ยแต่เขาไม่ด้วยก็มีสักกูโยกาคุ้ยเสียบว่ามูเทนช่วงไหนด้วยอาทิตย์ปีนี้ไปจิ้งเนี่ยนักเขาสิแม่มาเขาไม่เพียงไว้จิ้งโอ้ใช่ไหมนี่นั่นคนไหนอ่ะลูซี่กายันนี่แม่เนี่ยเซนเลนส่งลงมาพี่ลูกเขยจังตียาวาเลยไอ้ลูสาวเนี่ยมาถ้าเรื่องโอโชยอุจิธานามาเมียวโอโชยมูอุ้มมิวเวจันเนี่ยเวเนี่ยเขาเนี่ยมีสักคำมูเนี่ยเต็มพอไว้มั้ยจะมาอีธานามาเวเนี่ยมั
ကိုဝိဆက်ကိုယောဂကာဝယ်ထင်းချုံနိုင်ရတဲ့ကိုဝိဆက်ကိုယောဂလမ်းညွှန်ချက်များအတိုင်းလိုက်နာနေထိုင်ကြရင်အများပြည်သူများအနေဖြင့်နေအိမ်ပြင်ပတို့ထောက်ခါတိခါတိုင်းနှာခေါင်းစိမတ်ကိုမဖြစ်မနေစနစ်တကျတက်ဆင်ပြီးမှသွားလာကြရင်ကိုဝိဆက်ကိုယောဂကာဝယ်စိမြအားအကျင့်ပြီးထုံးနေကြရင်စရဲကျမရဲ့အတိပညာပြင်းများဆောင်ရွက်ခဲ့ကြပြီးမျိုးရင်းတို့ဝင်ထွက်သွားလာကြသူများအား နှာခေါင်းစိမတ်များအခမဲ့ဖြန့်ဝေပေးခဲ့ကြောင်းသိရှိရပါတယ်ဒီသတင်းကိုတကောင်းပြန်ဆက်မှပြဖို့ထားတာဖြစ်ပါတယ်